เดี๋ยวพี่งูบี้งูบี้มาบอกนะพูดเหมือนเลยเดี๋ยวใจเมมแม่เนาะอาจารย์ๆไปอ่ะแม่จนว่าเนาะเดี๋ยวอกูอ่ะယောက်จ้าก็บโลผิดอ่ะไปกี้แดนผิดทาแกเด้ถูกคุณมาจ้าแม่พี่ๆเนี่ยถูกมาไม่เยี้ยชื่อแหละถูกอะซะตะเมียไม่ตีอูล่ะถูกไม่ตีเสียตัวก็กวยท่าแล้วเสียอ่ะยังว่ากวยท่าแล้วกูก็ပြောด่าถูกอกูอะล่ะกูเว้ยอ่ะบันละผิดไว้แหละตะเมีย5ล้านยังเลยเสีย5ล้านยังเลยพี่ตะเมียบาอลุ้มๆเลยตัวเราเนี่ยตะเมียอลุ้มๆไม่อยากเชื่อเนี่ยเสียเอ้ยมึงตะเมียไอ้ยังว่าบาอลุ้มๆเลยลูกตะเมียเสียตัวมาอลุ้มๆเสีย500ใบมา500ใบ500ใบเป็นမျိုးมาล่ะกะตาเสียกะตามาเออไอ้ไอ้ဥษาก็เออดาก็ตบาวะပဲเนาะเออตะมี้อ่ะအခုကိုဝင်ဘယ်နှလားဖြစ်သွားပြီလဲ5လားเสียမလားဆိုတော့ရှင်အဲ့ဒါตะมี้อ่ะလုံးဝအဒီကလေးကိုဟိုဖြတ်ချလို့မရဘူးအန္တရာယ်ရှိတယ်เนาะလူကြီးရောကလေးရောเนาะဟုတ်လူကြီးအသက်ပါဆုံးရှုံးတတ်တယ်เนาะไอ้တော့ဘယ်လိုလုပ်ချင်လဲပြောဘယ်လိုလုပ်ပြရမလဲဘယ်လိုအကူအညီပေးရမလဲကျွန်တော်ဘက်ကအေးအေးမင်းကတမျိုးကလေးဆက်ချလိုက်ရစသူ့မိန်းမဟုတ်ကလေးဆက်ချလိုက်ပြီးကိုယ်ကမိန်းကိုပေးရတော့ဘာလို့ဆက်ချောင်းစီလိုက်တဲ့တမီးရဲ့တက်ကဘယ်လောက်လဲကျွန်တော်ကမသိနော်25နှစ်ပဲရှိသေးတယ်ဟုတ်ခတော့တာအဲ့တော့အဲ့ဟိုဘက်ကတဖက်လူရဲ့နာမည်ကိုပြောအဲ့အဲ့ဒီယောက်ျားလေးရဲ့နာမည်အခု तू ကဘာပြောလဲ तू နဲ့ရောအသက်တွေရလားတမီးနဲ့လာတော့ဒီမှာသမားကြီးအရင်လိမ့်မကြီးဆက်သွားတယ်တိအခုပြန်လာတာဘယ်နှလားဖြစ်သွားပြီလဲဘယ်နှစ်ဖြစ်သွားပြီလဲဒီတော့ဒီနေ့ကျန်လာကြလိုက်ဆရာမနေ့ကပြန်သွားဆရာတမားပြောတော့မနေ့ကပြန်သွားတယ်ဟုတ်တော့မနေ့ကပြန်သွားအဲ့ဒီတော့ဒီလိုလုပ်သမီးကသူ့ကိုဘာမှရံမလုံးနဲ့နော်ဟုတ်ရံမလုံးနဲ့ဟိုမိန်းမကိုလည်းအပြစ်မတင်နဲ့နော်အဲ့တော့ဒီကလေးကိုမွေးဖို့လေငောင်ပေါ်ဖို့နောက်ပြီးတော့ဖိအိနေရာမှာအမိနာမှာတလုံးတက်ဖို့အဲ့ဒါအရေးကြီးတယ်နော်အဲ့ဒီအတွက်ကြောင့်သမီးကိုဒီလူကအဲ့တော့တောင်းလျှောက်ဖို့ဆရာကလုပ်ပေးမယ်နော်အဲ့သူ့နာမည်ပြောအမျိုးကျော်ဟမ်အမျိုးကျော်အောင်မျိုးကျော်အောင်မျိုးကျော်နော်အမဲကျော်ရှာလို့ရမလားအမဲကျော်ဟုတ်ရတယ်ဆရာအမဲကျော်အုံးမင်မှာခြည်လိုက်နော်အမဲကျော်အုံးမင်မှာခြည်လိုက်ဟုတ်လားဟုတ်ကဲ့ခြည်ပြီးတော့အောင်မျိုးကျော်ငါးစီကိုအမြန်လာစေလို့ပြောမယ်နော်ဟုတ်ကဲ့ဆရာငါ့ကိုလာပေါင်းစေနော်ဟုတ်ငါ့ကိုမကွဲမခွာနိုင်ပဲတန်ရုံးစင်တွေ့စေနော်ဟုတ်ပြီနော်ဟုတ်ကဲ့အဲ့တော့ဒီလိုဟာမျိုးတွေကဆရာလုံးမပေးဘူးသဘောပေါက်လားဟုတ်ကဲ့ဆရာဘာကြောင့်လဲဆိုတော့တမီးလူတယောက်ရဲ့အသက်ကိုအရှက်ဒုက္ခကိုဆရာကအကူအညီပေးတာနော်ဟုတ်ကဲ့အဲ့တော့တမီးမှာကိုဝင်ရှိနေတယ်ဆိုလို့ဆရာကတတ်နိုင်တဲ့ဘက်ကအကူအညီပေးတာအဲ့ဒီအတွက်ပတ်စံတပြားမှပေးကြမလို့ဆရာကနော်ဟုတ်ကဲ့ဆရာတမားဆရာအေးအဲ့တော့ကိုကကိုပဲမိန်းမကိုလည်းတောင်းမှန်နော်ဟုတ်အမရဲ့ကျမကိုဖြစ်ပြီးသားကိစ္စဖြစ်ပြီးပြီပဲကျမကိုညီမတယောက်လိုမျိုးသဘောထားပြီးတော့သုံးမပါလို့ပြောနော်အမေတောင်းမနေဆရာသူကတမျိုးလုံးမခံဘူးအေးဘသူကလက်ခံမှာတော့ကိုကအစလေးကယောက်ျားရှိလားမရှိဘူးလားဟိုမိန်းမရှိလားမရှိဘူးလားအဲ့ဒါမျိုးကိုကစဉ်းစားတယ်စဉ်းစားပြီးလွတ်လွတ်လပ်လပ်ဆိုမှလုပ်ပေါ့နော်တမီးကတော့တမီးမရှိဘူးလို့သူကပြောတာဆိုအဲ့ဒါမသိကြဘဲနဲ့ဗာကိစ္စနေကကိုဝင်ရယူတာလေအဲ့ဒါသူကလည်းရော
วันนี้พี่ตรงว่าเราอยากจะในไอ้ตรงว่าเราโม่ไม่มีเลยไม่มีเนี่ยอะไรทาร์เราอากูนี่มาสู้นี่แหละอบูไปเนาะเอาเมียจ่อเนาะหูก้อนนั่นไหมอ่ะเมียจ่อหูองค์เมย์มาฉีได้เนาะโอเคเฮ้ยอะไรได้ลงเลยเนาะโอเคครับอะไรดูเอาเมียจ่อเนี่ยสิวอันยันลงลาเลยไหมเนาะโอเคแกอะไรดูด่าไปเนาะโอเคที่จะมาเองแกตมีเนี่ยเสียเนี่ยเฟซบุ๊กมาแพร่เพียละตมีอ่ะไลฟ์มาต้องเสียโอ้บีโอ้บีอะไรดูดงนะเสียอ๋อยูทูบดงนะอันนี้เนี่ยดูอย่างเสียดูในมิลเลนเนี่ยเสียดูแบบตมีอ่ะเป็นไรโอ้บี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 แกอะไรดูเสียปงชาบีเนาะเข้าใจว่าเช่นแกมาอยู่ที่อุซายสิ่งที่มันจะเนี่ยเนาะโอเคเสียบีตัวอะไรแบบมาปูเนี่ยล่ะโอเคพี่เอออะเราจะทําด้วยเออสิ่งที่เสียเลยตรงนี้ด้วยตัวไฟมาเสียไอ้ดุบาโอ้ไปยีโลเสียไอ้ดุบาโอ้ซ้าเสียไม่ชีโลเสียไอ้ดุบาโอ้อลุบยุโลเสียไอ้ดุบาโอ้ตาเลียทองในอย่างนี้โลอัตมีเลียบดูแน่ขึ้นนี่โลอัตโลหาหมดเลยนี่เส้นน่ะเนี่ยผีชิงอ่ะจ้ะเนาะเนาะอกูดีเม้งกระเดี้ยวเลยจ้ะเนาะประสันตะเปียมาไม่อยู่บลูลุบบลูลุบဆိုပြီးတော့จ้ะเราပြောတယ်အဲ့တော့ကျွန်တော်စီမှာကျွန်တော်မတော်မတရားယူခဲ့အကျင့်ကျွန်တော်မှာမရှိဘူးအကုန်လုံးကိုညံ့ညတ်တတ်ဖြစ်စေခြင်းနဲ့ကျွန်တော်တတ်နိုင်တဲ့ဘက်ကအကူညီပေးတာเนาะဒါကလည်းသူ့ကိုကျွန်တော်အချက်ပွဲတာမဟုတ်ဘူးနောက်လာနောက်သားနောက်ထပ်ผู้หลุมไม่ผิดอ๋อเนาะกระเมี้ยงย่อถ่ามั้ยဆိုလို့ရှင်น่ะเตชาซิ้นนี่ก็ไม่มีกระเมี้ยงย่อถ่าบ่อยู่รู้ไม่อยากผู้เลยဆိုလို့ရှင်น่ะซี้ดิบาดิต้มบ่เข้าต่อมะล่ะอะกูတော့มาโกวิน5ล่ะไอ้โกวิน5ล่ะเดม้ามาบ้ามาลุกโลไม่อยากอูเนาะดูจี้ยอทุกข์ยอกเออครูเนี่ยอยากกูอศีติอย่างลุกเว้โบไปชื่อดาบ่เนาะผู้บักก็แลไม่ย้ายผู้บักก็แลอสิทธิ์ตอกปีเตไล่เลยฮะပြောเยอะไล่ค่ะเนาะပြောถั่วจ๋าไอ้ตัวเปียดีโลเนียမျိုးมาดีโลอปูမျိုးดิบดุโหมาไม่จုံเลยดิไม่ผิดๆเนาะไอ้ตัวโหมูดิโลกมาตะโกนี้กระมิ้นย่อถ่าตรงว่าเราโม้ไม่เห็นเลยไม่เห็นเนี่ยกระมิ้นย่อถ่าอะไรเนี่ยตุ้ยมาปูไบจี้มาแล้วตุ้ยมาปูซ้าเสียไม่ใช่มาแล้วตุ้ยมาปูเนาะกระเด็นก็ท่าไหลกะล่ะกระเด็นก็ท่าไหลกะล่ะฮะตะโกจอกปูก่อนนะเนาะตุ้ยบ่กระเด็นก็ท่าจริงรู้สิแล้วซี้ดิบาดิตอกแต่ปีมาท่าบ่ตะโกซู้บาดิตัวน่ะกูเซ็งเนี่ยได้จ้าเลยเนาะไอ้โหลๆชื่อแหละรวยอยู่เปียฟีดินเสียဆိုတော့လေไอ้ตัวหมูนี่ကျွန်တော်ပေါ်มาတပုံကြီးจုံဘူးတဲ့ဆရာကြီးလောက်ပါအောင်ကျွန်မလင်းအောင်မပေါ်လို့ไอ้လင်းအောင်မပေါ်တာတွေကိုအဖေနေရာမှာงานแหน่แม้แท้ไล่ဆိုပြီးတော့အကူညီပေးခဲ့တာတွေလည်းတပုံကြီးเนาะအဲ့ဒီကလေးမွေးပြီးငါ့ကိုလာပေးဆိုတော့ကလေးမွေးလဲပြီးလဲပြီးတော့လာမပေးဘူးဘယ်ပေးရတော့မလဲသူ့ကလေးကိုသူကနှုတ်တိုက်ရတာ ਉਹ မိခင်စိတ်ကိုเนาะအဲ့တော့အဲ့ဒီကလေးလေးစားဖို့တောက်ဖို့အဲ့ဒီမိခင်စားဖို့တောက်ဖို့အကုန်လုံးကိုကျွန်တော်ပံ့ပိုးတယ်သူ့ရန်တယ်ကိုကြီးတယ်အဲ့ဒါတွေဘယ်သူမှမသိကြဘူးကျွန်တော်တက်နိုင်တဲ့ဘက်ကဒီလေအများကြီးပဲကျွန်တော်အကူအညီပေးခဲ့တာလေဒါကျွန်တော်ကြွားပြောတာမဟုတ်ဘူးเนาะဘာကြောင့်လဲဆိုလို့ရှိရင်အလူကြီးအတန်းကြီးမန်းတက်ကြီးထိုးပြီးတော့လူမအလူမဟုတ်ဘူးเนาะကိုယ်အိမ်ကိုလာတဲ့သူကိုတက်နိုင်တဲ့စားပွဲတောက်ပွဲလေးတွေလူရမ်းတာလဲအလူပဲသူ့မှာအဝေစားမရှိလို့အဝေစားလူတာလဲအလူပဲဗျ
ุไอ้มาสั่นซ้าเสียไม่ชื่อโหลสั่นดูดาแลอลูเว้ยเปียสีเล่ดูดาแลอลูเว้ยเปียน้ําสีเล่ดูดาแลอลูเว้ยเปียหลู่ได้หิงอลูฤตะบ่งนี้เว้ยตะบ่งป่าวล่ะหลู่มันน่ะเมียวเนี่ยตีนกูน่ะบ่ามาบ่าวจนเราอัตตะดิยี้ล่ะดินบูฤแลเปียงนี่อัตตะอยวยแลจี้ไหลไอ้ดอหลู่เปียเจตนาตั้งแต่หลู่บ่ามางาหลู่ไล่ตาเว้ยสู่ปิ๊ดกုံอพอเนี่ยหลู่หลู่เป็ดอะตะโลมูหลู่ตะไลสันเนี่ยจ้วยซ้าเจนเนี่ยตู่จ้วยมันน่ะเมียวเนี่ยเนาะจนเราซออะสะเงยๆอ่ะยังน่ะเมียวดาบลาวี่น่ะเมียวเลยซะโกโกโกตองน่ะเมียวดาโกวินโกตองมาเว้ยซ้าปุน่ะเมียวดาบ้าจ่องน่ะเมียวเลยน้องนี่ซาไม่ชื่อมาซูโลกုံมาจ่องโลน่ะเมียวดาน่ะเมียวเลยต้นโตเลยเลยลับไปเลยเลยเว้ยเนาะญาญาหลูญาญาဝင်เลยဟုတ်ပြီเนาะဘု து ဘလို့အခက်ခဲပဲရှိနေကုညီလိုက်တိုက်နေတဲ့ဘက်ကကုညီလိုက်เนาะနှုတ်ဤဆောင်มาခြင်းလက်ဤဆောင်มาခြင်းเนี่ยနှုတ်ကလေးเนี่ยအကူညီပေးတာဟလာအဲ့တော့သူတို့နှစ်ယောက်အဆင်ပြေသွားရင်ပြီးရောဗောအဲ့ဒီကလေးလင်းကောင်ပေါ်သွားမယ်အဲ့ဒီကလေးအဖေခေါ်စရာရှိမယ်ဒီကလေးလေးလဲဒီကောင်မလေးလဲကိုဝင်ကြီးเนี่ยဘာမှလုပ်လို့မရအောင်ဘာမှလုံးလို့မရတော့လောလောဆယ်မှာသူ့မွေးဖို့ပွားဖို့ဇရိတ်ရှိတယ်ဇရိတ်လိုတယ်သူ့နားမှာယောက်ျားသားလိုတယ်အဲ့ဒီအတွက်ကြောင့်အဲ့ဒီကောင်ပြန်လာအောင်လုပ်ပေးတာနော်အဲ့တော့သူ့များရဲ့အိမ်တော်ကြီးကိုခွဲတာမဟုတ်ဘူးကမင်းညောထားလို့နော်အเจ้าသိအောင်လို့လုပ်ပေးလိုက်တာဒီလောက်ပဲ